ཏེ་མ་པ་ཚོགས་ཆུང་གི་ཧོངས་ལས་འདི་བཙུགས་དགོ་པའི་དམིགས་དོན་ཅིག་ག་དེ་སྦེ་བྱུང་སོངམ་ཨིན་ན་ལགས། དོན་ཚན་16པ་འདི། ལགས་སོ་ལགས། མ་པ་ད་ཅི་ཞུ་དོ་བཟུམ་སྦེ་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ང་བཅས་ཚོགས་ཆུང་ཁ་ཐུག་ལས་འདི་ཨ་ནི་སྦེ་གྲོས་བསྟུན་ཨ་ནི་སྦེ་བྱུང་ཡི་ལགས། ཏེ་ཁག་ཆེ་དགོ་མི་འདི་ཡང་ཏེ་ཨ་ནི་འདི་མ་པ་16པ་གི་དུས་ཚོད་ཆ་འཇོག་བྱུངམ་ད་ལུ་བཏངམ་ད་ལུ་ཨ་ནི་གི་རེངཀ་དང་སི་ཊག་ཅར་ཨ་ནི་ཚུ་ག་ར་ཏེ་འབྲེལ་བ་ཡོདཔ་སྦེ་འབད་ནི་འདི་གིས་ཨ་ནི་སྦེ་ཡར་སོ་ཡི་པ་ལགས། ཨིན་རུང་ར་ཏེ་དོན་ཚན་གཞན་ནང་ལུ་འདུག་པ་ཏེ་ལགས། ཨ་ནི་གོ་གནས་འདི་ཚུ་ལགས། ཨ་ནི་འབད་ནི་འདི་གིས་ཨ་ནི་སྟབས་མི་བདེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཐོན་ནི་གི་ཉེན་ཁ་འདུག་ཟེར་འབད་ཞིན་ན་ང་བཅས་ལོག་བཙུགས་དགོ་མི་འདི་ཨ་ནི་ཨིན་ལགས། ཏེ་ཚོགས་མང་གིས་ཨ་ཙི་ཅིག་ལེགས་ཤོམ་སྦེ་གཟིགས་ཞིན་ན་རྒྱབ་སྐྱོར་གནང་བ་ཅིན་ཏེ་ལེགས་ཤོམ་འགྱོ་ནི་མས་ཟེར་ཡང་ཅིག་ཞུ་དོ་ལགས། གོ་སྐབས་ཅང་ཏེ་ག་དེ་སྦེ་ག་ཞུ་མི་ཤེས་ལགས། ལགས་སོ། ད་ལོག་སྟེ་ང་བཅས་ང་རའི་གི་ཚ་གྱང་སེལ་རོགས་ཅིག་ཨ་ནི་ང་རའི་ཧ་ལས་ཅིག་ཟེར་ཞུ་ནི་སྦེ་ཨིན་ལགས། གཞན་རུང་ཚོགས་ཆུང་གི་ཧོངས་ལས་འདི་གསུང་གྲོས་གནང་དགོ་པའི་ཞུ་བ་ཅིག་ཕུལ་འབདཝ་ད་ལུ་ཚོགས་མང་ལས་འདི་ནང་ལུ་ཏེ་ང་བཅས་ད་ཚོགས་བཞུགས་སྐབས་ལུ་37འདུག། ཏེ་15་གིས་གསུང་གྲོས་གནང་དགོ་པའི་ཞུ་བ་ནེམ་སྦེ་གཞན་མི་ཕྱི་མང་ཤོས་ཀྱིས་འདི་ནང་ལུ་གསུང་གྲོས་གནང་མ་དགོ་པས་སྦེ་ཞུ་སྦེ་འབདཝ་ད་ལུ་འདི་ནང་ལུ་ཨ་ཙི་ཅིག་ཚ་གྱང་ཅིག་ལང་ཡི། ཨིན་རུང་ར་ཏེ་ད་འདི་བྱ་སྒོའི་རིམ་པ་ཨིན། ཏེ་ད་འདི་ད་ཐད་དགོ་ཐད་ཚར་ཡི་ཟེར་ཞུ་ནི་སྦེ་ཨིན། ལོག་ཅི་ལོག་ཅི་ར་ང་བཅས་འདི་གུ་ལུ་ད་ཕྱག་ཡང་འཚལ་དགོཔ་མིན་འདུག་ཟེར་ཞུ་ནི་སྦེ་ཨིན། ཏེ་དོན་ཚན་16པ་འདི་གསུང་གྲོས་གནང་དགོཔ་མ་མཇལ་ཟེར་ཞུ་ནི་སྦེ་ཨིན་ལགས། ད།